ཇུ་ལེ། ཆོས་སྐུལ་ཚོགས་པའི་དབུ་འཛིན་གཙོས་པའི་ནེ་བསྟན་པའི་གསལ་བྱེད་བླ་སྤྲུལ་དགེ་བའི་བཤེས་གཉེན། མཁས་དབང་ལྷན་རྒྱས་དང་ཚོགས་མི་རྒན་གཞོན་སྐྱ་སེར་ཕོ་མོ། མཁས་དབང་བསོད་བདེ་བསོད་ནམས་ཅན་ལྷན་རྒྱས་ཚང་མ་ལ་འཚམས་འདྲི་བཀྲ་ཤིས་བདེ་ལེགས་ཞུས་ཏེ། ད་འི་བར་བའི་ནང་ནེ་ང་ཚོགས་པའི་ནང་མཇལ་མ་ཐུབ་པ་དུས་ཡུན་རིང་ཞིག་སོང་། དེ་ཕི་ཡ་ནེ་ལྷན་རྒྱས་ཚང་མ་ལ་ནེ་བཤགས་པ་རྣམས་ཞུས་ཏེ། དེ་རིང་ཡང་ཡང་བསྐྱར་དེ་ནེ་མཇལ་ཏེ་དེ་ནེ་ཚིག་གསུམ་ཞུ་འདོད་བྱུང་། ཀ་བོ་མོལ་ན་དེ་ནེ་དེང་སང་དུས་སྐབས་པོ་མ་ཟུར་པོ་ཞིག་ན་མ་སྐྱོ་མོ་ཞིག་བདེན་པ་མ་སེམས་ཕམ་ཅན་ཞིག་ཧ་ཅང་གི་ན་ཟུག་སྐྱོ་མོ་ང་དང་ལ་དྭགས་གཅིག་པོ་མེན་པ། དེ་ནེ་ང་དང་རྒྱ་གར་རྒྱ་ནག་དེ་ན་ཙོགས་ལ་ཤར་ཕྱོགས་རྒྱལ་ཁབ་ནུབ་ཕྱོགས་རྒྱལ་ཁབ། དོན་དུ་ང་དང་འི་འཛམ་གླིང་གང་མའི་ནང་ནེ་ཀོ་ཝིཌ་19ནི་རྗེས་དེ་ལས། ཡང་ན་ང་དང་ཏོག་དབྱིབས་ནད་ངན་ཡམས་ནད་ངན་པ་བོའི་རྗེས་ཏེ། དེ་ནེ་ང་དང་ངི་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་ཀ་ནེ། དེ་ནེ་མི་མང་འབུམ་ཕྲག་མང་པོ་ཞིག་བདེན་པ་ཚེ་སྲོག་འཕྲོག་ཅེས་དང་། ཚེ་སྲོག་འཕྲོག་པ་ཙམ་མ་ཡིན་པའི། དེ་རུའང་དེ་ནེ་མི་མང་རྒན་གཞོན་སེར་སྐྱ་ཕོ་མོ་མང་པོ་ཞིག་དེ་ནེ་བཟོད་པར་དཀའ་བའི་དེ་ནེ་ནད་ཀྱིས་མནར་ཏེ་ཡོད་མཁན་བོ། ང་དང་ཚང་མས་མཁྱེན་ནས་ཅིག་བཏང་ཡོད་དེ་ནོག་ནད་ཀྱིས་མནར་ཏེ་ཡོད་པའི་མ་ཚད་དེ་ཉེ་འཁོར་དེ་གཉེན་དྲུང་པོ་ཡུལ་མི་ཁྱིམ་མཚེས། དེ་ཚང་མ་སེམས་སྡོམ་ཚིར་ཀ་འོ་ད་མ་སྙིང་རླུང་སྲོག་རླུང་ཡོང་ཅེས་ཙོགས་ལ་དེ་ནེ་སྡུག་བསྔལ་ཆེན་མོ་སྟན་ཏེ་ལས་མཚན་ལ་གཉིད་མི་ཡོང་ཅེས་ཉི་མ་ཟ་མི་ཤེས་ཅེས། ད་དེ་ཙོགས་སྡུག་བསྔལ་བསམ་གྱིས་མི་ཁྱབ་པ་མང་པོ་མནར་ཡོད་དེ་ཡོད་ཡིན་ནོག་དེ་ཤེས་པ་སང་། དེ་ཚང་མའི་ཕི་ཡ་ད་ཕན་ཆད་སི་ཐབས་ལ་སྤྱིར་བཏང་དེ་ནེ་ང་དང་གོང་ས་ཡིད་བཞིན་ནོར་བུ་མཆོག་གིས་གཙོས་པའི་སྐྱབས་མགོན་ཚང་མ་དང་། དེ་ནེ་བླ་མ་དགེ་བའི་བཤེས་གཉེན། མཁས་དབང་ལྷན་རྒྱས། འོ་དང་སྟོབས་དང་ནུས་པ་ལྡན་ཏེ་ཡོད་མཁན་ནི་དེ་ནེ་སྐྱེས་བུ་བྱང་ཆུབ་སེམས་དཔའ་མང་པོ་ཞིག་གིས་དེ་ནེ་ཐུགས་བསྐྱེད་སྨོན་ལམ་ཞབས་རིམ་དཔག་ཏུ་མེད་པ་ཞིག་མཛད་དང་མཛད་བཞིན་ཡོད་དེ་ནོག་དེ་ན་ནང་བཞིན་ལ་ང་དང་རྒྱལ་ཁབ་སོ་སོའི་དེ་ནེ་དབུ་སྐྱོང་ལྷན་རྒྱས་དང་ལས་བྱེད་ལྷན་རྒྱས་ཚང་མ་དང་དེ་ན་ཙོགས་ལ་ཌོག་ཊར་མཁས་པ་སྨན་པ་མཁས་པ་ཚང་མའང་དེ་ནེ་གདོང་ལེན་ཅི་ཉན་གང་ཉན་ང་དང་ངར་ཤུགས་དང་མཉམ་པོ་མཛད་དེ་ཡིན་ནའང་འི་ནད་ཡམས་པོ་ཡང་བསྐྱར་རྒྱས་ཏེ་ང་དང་འཛམ་གླིང་ཡིན་ན་དེ་ནེ་འཕེལ་རིམ་ཆེན་མོ་ཞིག་ཕྱིན་ཅིག་དང་ཡོད་མཁན་པོ་བྱས་ཏེ་མང་ཆེ་དེ་ང་དང་དེ་ཚོ་ཡོང་ཅེས་སི་རྒྱུ་རྐྱེན་པོ་ང་དང་ཅི་ཐུག་སྟེ་འདུག་ཟེར་ཏེ་ང་དང་ཚང་མས་བདེན་པ་ཐུགས་བསམ་ཏན་ཏན་སལ་ན། ང་དང་རང་མི་མང་ཚང་མས་ལྷོད་ཡངས་སོང་མཁན་ནི་བྱས་ཏེ། ང་དང་རང་ཚང་མས་སྣང་མེད་སོང་མཁན་ནི་བྱས་ཏེ། ང་དང་རང་ཚང་མས་གཞུང་སྲིད་གྲ་སྒྲིག་པ་བོ་ནེ་ཀ་ཟུག་གྲ་སྒྲིག་བདེ་མོ་ཞིག་མཛད་དེ་ཡོད། ཀ་ཟུག་གདོང་ལེན་ཅོ་ཅེས་སི་སྐོར་ལ་ཞལ་ལྟ་སལ་ཏེ་ཡོད། དེ་གུན་ལ་ང་དང་ཚང་མས་རྩིས་མེད་མཛད་དེ། དེ་གུན་ལ་ང་དང་སྣང་ཆུང་ཅོས་ཏེ། དེ་གུན་ལ་ང་དང་ཡིན་ནི་ཅི་ཟེར་ཤེས་སུ་ནོག་ད། མ་ཉན་ཐག་མ་ནེ་མ་ཅོས་པ་ང་དང་ཉན་བསམ་མ་ནེ་མ་ཅོས་པ། དེ་ཟུག་སྐྱོད་མཁན་ནི་བྱས་ཏེ་ཡིན་ཀ་ནོག་ད་དེ་སྐྱོད་པ་སང་དེ་ནེ་ངས་ད་ང་དང་མི་མང་ཚང་མ་ལ་སྙིང་ནས་ཞུ་བ་ཕུལ་ལད། ཀ་ཟུག་ང་དང་ཚང་མ་གཞུང་སྲིད་གྲ་སྒྲིག་པའི་དེ་ནེ་ང་དང་ཀ་ཟུག་སྟན་ན་མཛད་དེ་ཡོད་མཁན་གུན་དེ་ནེ་སྣང་མེད་མི་མཛད་ཅེས། རྩིས་མེད་མི་མཛད་ཅེས། རང་སྲོག་རིན་ཆེན་པོ་རང་ངི་སྐྱོབ་པ་མཛད་ཅེས། རང་སྲོག་རིན་ཆེན་པོ་སྐྱོབ་པའི་མ་ཚད་དེ་ནེ་གཞན་མ་མང་པོ་ཞིག་ཡང་ཐར་ཅེས་སི་ཐབས་ཡོད་མཁན་པོ་གཟིགས་ཏེ་ཙམ་ཐུབ་ཅི་ཉན་གང་ཉན་མཛད་དེ། དེ་ནེ་མཁས་དབང་ཀུན་དང་ལམ་སྟོན་སལ་མཁན་ཀུན་ནི་ཀ་ཟུག་སྟན་ན་མཛད་དེ་ཡོད་མཁན་ནི་ སྤྱོད་ལམ་བཟང་པོ་ནི་ཁ་ལེ་ལོ་ཧེ་ལ་མེད་ད་སྐྱོད་ད་མཛད་ཅེས་པོ་མ་ཁག་ཅན་ཡིན་ནོག། དེ་འོ་ང་དང་སྤྱོད་ལམ་རྒྱལ་ལ་བཅོས་ཏེ་སྲུང་བ་མཛད་ཅིག། སྤྱོད་ལམ་གུན་ང་དང་རྒྱལ་ལ་བཅོས་ཏེ་སྲུང་བ་མཛད་ན་ཏན་ཏན་ང་དང་ཨི་ནད་ཡམས་སོག་པོ་ང་དང་འགོག་ཐུབ་ཅེས་སི་དེ་ནི་ཐབས་ཤེས་ཏན་ཏན་ཡོད་དེ་ནོག་མོལ་ཏེ་ང་དང་མཁས་དབང་མང་པོ་ཞིག་གིས་དེ་ནི་གཟིགས་ཏེ་མཁྱེན་ཏེ་ལག་ལེན་ཁ་ཁྱོངས་ཏེ་དེ་ཟུག་བྱུང་མཁན་ང་དང་གཟིགས་པ་སང་ང་དང་མོལ་ལ་མཛད་དེ་ནོག། དེ་འོ་ང་དང་ཀ་ནེ་མེད་སྲུང་བ་མཛད་ཅིག་ཞུས་ཏེ། ཡང་སྐྱར་ངས་ཡང་དེ་ནི་ཁོང་གུན་ནི་ལྷན་མོ་བཅོས་ཏེ་དེ་ནི་རྒྱབ་སྐྱོར་ཞུ་འདོད་བྱུང་། དེ་འོ་ཉེ་ཞ་ཚང་མས་ཀ་ནེ་མེད་མཛད་ཅིག་ཞུ་ཅེས་ཡིན། དེ་ན་ཙོགས་ལ་ང་དང་སྤྱོད་ལམ་གཅིག་པུ་མེན་པ་ད་ང་དང་ནང་པ་ཚང་མས་དེ་ནི་ཆོས་སི་ཐོག་ནས་སྐྱོབ་ཐབས་མ་མང་པོ་ཞིག་བསམ་གྱིས་མི་ཁྱབ་པ་མང་པོ་ཞིག་སྟན་ན་མཛད་དེ་ཡོད་དེ་ནོག། དེ་ཚང་མའི་ཀ་ལག་ལེན་མཛད་ཅེས་དང་། ལྷག་པར་དུ་ང་ནི་ང་དང་གོང་ས་སྐྱབས་མགོན་ཡིད་བཞིན་ནོར་བུ་མཆོག་གིས་དེ་ནི་ཡང་ནས་ཡང་དུ་གསུང་བ་མཛད་མཁན་ནང་བཞིན་ང་དང་ཚང་མས་དེ་ནི་རྗེ་བཙུན་སྒྲོལ་མའི་གཟུངས་སྔགས་གང་མང་མང་བསགས་ཅེས་དང་། དེ་ན་ཙོགས་ལ་ལས་འདོད་ཁམས་ཀྱི་བདག་མོ་དཔལ་ལྡན་ལྷ་མོའི་གཟུངས་སྔགས་གང་མང་མང་བགྲང་ཅེས། དཔལ་ལྡན་ལྷ་མོའི་འཕྲིན་བཅོལ་གང་མང་མང་བསགས་ཅེས། འོ་ད་དེ་ན་ནང་བཞིན་ལ་དེ་ནི་མ་མོ་འཁྲུགས་སྐོང་ཞུས་ཏེ་ལས། དེ་ནི་དཔལ་ལྡན་ལྷ་མོ་འཁྲུགས་པའི་ཐུགས་དམ་བསྐང་ཅེས་སི་དེ་ནི་བསྐང་བཤགས་མ་མང་པོ་ཡོང་ནོག། དེ་འོ་ང་དང་གང་མང་མང་དེ་ནི་ད་དགོན་སྡེ་ཡིན་འགྲོ། རང་རང་སོ་སོའི་མཆོད་ཁང་ཡིན་འགྲོ། དེ་ན་ཙོགས་ལ་རང་རང་སོ་སོའི་ཀ་རུ་འདུག་སྟེ་ཡོད་ནའང་དེ་འོ་ནི་ཀ་ང་དང་མཛད་ཉན་ཅེས་ཡིན་ནོག། འོ་ད་དེ་འོ་ནི་ང་དང་ལག་ལེན་ནི་ཀ་ཁྱོངས་ཏེ་མཛད་ན་ཏན་ཏན་ནི་དེ་འོ་ནི་བྱིན་རླབས་བརྟེན་ཏེ་ལས་དེ་ནི་ང་དང་རྐྱེན་ངན་བར་ཆད་ཞི་ཅེས་སི་ཐབས་ཏན་ཏན་ཡོད་དེ་ནོག། དེ་ན་ཙོགས་ལ་ང་དང་ས་སྐྱ་གོང་མ་བདག་ཁྲི་རིན་པོ་ཆེ་དང་དེ་ན་ཙོགས་ལ་སྐྱེས་ཆེན་དམ་པ་མང་པོ་ཞིག་གིས་དེ་ནི་ང་དང་རི་ཁྲོད་ལོ་མ་སྐྱོན་ནི་གཟུངས་སྔགས་པོ་གང་མང་མང་བགྲང་ཅེས་ལ་བཀའ་སྩལ་ལ་མཛད་འདུག་པ། འོ་ད་དེ་འོ་ཉེ་ཞ་རང་ཚང་མས་མཁྱེན་ནི་ཅིག་དང་ཡོད་དེ་ནོག། ངས་མང་པོ་ཞུ་དགོས་མེད་ཀྱག། བདེན་པ་ང་དང་རང་གི་ངོས་ནས་རི་ཁྲོད་ལོ་མ་སྐྱོན་ནི་གཟུངས་སྔགས་པོ་གང་མང་མང་བགྲང་མཛད་ན་ཏན་ཏན་ཕན་མཁན་ནི་རྟགས་མང་པོ་མཐོང་འདུག་ཟེར་རིན་ཅིག་དང་མི་མང་པོ་མངོན་སུམ་ལ་བཤད་འདུག། ང་རའི་མདུན་ནའང་མ་བཤད་མཁན་མ་མང་པོ་བྱུང་། དེ་སོང་པ་སང་ཉེ་ཞ་ཚང་མས་རི་ཁྲོད་ལོ་མ་སྐྱོན་མའི་གཟུངས་སྔགས་པོ་གང་མང་མང་བགྲང་མཛད་ཅེས། དེ་ན་ཙོགས་ལ་རི་ཁྲོད་ལོ་མ་སྐྱོན་མའི་དེ་ནི་གཟུངས་སྔགས་བགྲངས་ཏེ་ང་དང་སྔགས་ཆུ་འཐུང་ཅེས། དེ་ན་ཙོགས་ལ་རི་ཁྲོད་ལོ་མ་སྐྱོན་མའི་ང་དང་སྲུང་བ་དེ་ནི་སྲུང་འཁོར་ཡོད་དེ་ནོག། དེ་སྲུང་འཁོར་ཀུན་ང་དང་རབ་གནས་རྒྱལ་ལ་བཅོས་ཏེ་བླ་མ་རྣམས་ནི་སྐུ་མདུན་ནས་དེ་ནི་རབ་གནས་རྒྱལ་ལ་ཞུས་ཏེ་དེ་ནི་ང་དང་རྟགས་མཛད་ན། དེ་ནི་རི་ཁྲོད་ལོ་མ་སྐྱོན་མའི་སྲུང་འཁོར་གཅིག་པུས་དེ་ནི་མ་མང་པོ་ཕན་འདུག་ཟེར་ཏེ། དེ་ནི་བདེན་པ་ང་དང་མངོན་སུམ་མ་མཐོང་མཁན་མང་པོ་འདུག། དེ་ནི་ལག་ལེན་ནི་ཀ་ཁྱོངས་ཏེ། དེ་ནི་ང་དང་ཚང་མས་ལག་ས་ཡོད་མཁན་ནང་བཞིན་དེ་ནི་སྲུང་བ་དག་མཛད་ཅེས། སྔགས་ཆུ་འདོན་ན་མཛད་ཅེས། འོ་ད་དེ་ན་ཙོགས་ལ་དེ་ནི་གཟུངས་སྔགས་བགྲང་མཛད་ཅེས། བདེན་པ་ཕན་ཅེས་ཡིན་ནོག། ཅི་ཞུ་ན་ལས་ང་དང་དེ་ནི་མདོ་རྒྱུད་བསྟན་བཅོས་མང་པོ་ཞིག་གི་ནང་ན་གསུངས་མཛད་དེ་ཡོད་དེ་ནོག། བཀའ་འགྱུར་བསྟན་འགྱུར་སང་བཀའ་འགྱུར་རི་ནང་མ་མང་པོ་གསུངས་མཛད་དེ་ཡོད་ཀྱག། དེ་མ་ཚད་པའི་ང་དང་གཏེར་མའི་ཕྱོགས་ལ་གཟིགས་ན་ང་དང་དག་ས་རིན་ཆེན་གཏེར་མཛོད་དེ་ནང་ང་ལས་དེ་ནི་ང་དང་ལོ་མ་སྐྱོན་མའི་དེ་ནི་སྐོར་ལ་དེ་ནི་སྒྲུབ་ཐབས་མ་མང་པོ་ཞིག་ཡོད་དེ་ནོག། དེ་ནི་དེ་ལོ་མ་སྐྱོན་མའི་དབང་ཀུན་ཐོབ་སྟེ་ལོ་མ་སྐྱོན་མའི་གཟུངས་སྔགས་པོ་དེ་ནི་ང་དང་གང་མང་མང་བགྲངས་ན། དེ་ནི་ལོ་མ་སྐྱོན་མའི་གཟུངས་སྔགས་པོ་ཧུ་ཤ་བཅོས་ཏེ་བགྲངས་ན་གཟུངས་སྔགས་པོ་དེ་ནི་བགྲང་ཚད་པོ་འབུམ་ཕྲག་བཞི་གསུངས་ཏེ་འདུག་པ་ལེ། ལོ་མ་སྐྱོན་མའི་གཟུངས་སྔགས་འབུམ་ཕྲག་བཞི་འདོན་ཐུབ་ན་ལེ། དེ་ནི་ང་དང་མ་མ་འོངས་པའི་དུས་ལ་ང་དང་དུས་སྙིགས་མ་ལྔ་བདོ་བ་ད་དང་དེ་ནི་དུས་ཤིག་ཙོགས་ཤིག་ཡིན་ཀ་ནོག་པ་ལེ། དེ་ནི་གུ་རུ་ཡིད་བཞིན་ནོར་བུའི་དེ་ནི་ལུང་བསྟན་ནི་ནང་དེ་ནི་མ་འོངས་པའི་དུས་ལ་ནད་ཀྱི་བསྐལ་པ་མཚོན་གྱི་བསྐལ་པ་འོ་ད་མུ་གེའི་བསྐལ་པ་ཟེར་རིན་ཅིག་དང་བསྐལ་པ་དེ་ནི་མ་སྐྱོ་མོ་མང་པོ་ཞིག་ཡོང་ཅེས་འདུག། དེ་དུས་ལ་ནད་ཀྱི་བསྐལ་པ་ཡོང་བའི་དུས་ལ་འཛམ་གླིང་སུམ་གཉིས་སྟོང་ཅེས་སི་སྐབས་ཤར་ཏེ་ཡོད་ནའང་རི་ཁྲོད་ལོ་མ་སྐྱོན་མ་གསོལ་བ་བཏབ་སྟེ་རི་ཁྲོད་ལོ་མ་སྐྱོན་མའི་དེ་ནི་གཟུངས་སྔགས་བགྲང་མཁན་ཅིག་ཉམས་ལེན་མཛད་མཁན་ཅིག་ཡིན་ན་ལེ། ཐག་ཆོད་དེ་དེ་མི་བོ་ལ་དེ་ནད་ཡམས་ཀ་ཟུག་བཙོག་པོ་ཞིག་ཡིན་ནའང་དེ་འཇིགས་པ་མ་ནི་མི་ཡོང་མ་དེ་གསུངས་མཛད་དེ་འདུག་པ་ལེ། འོ་ད་དེ་ཀུན་ལ་ང་དང་ཚང་མས་གུ་རུ་ཡིད་བཞིན་ནོར་བུའི་དེ་ནས་ལུང་བསྟན་སལ་མཁན་ཀུན་ལ་ང་དང་ཚང་མས་ཡིད་ཆེས་བོར་ཏེ་ཙམ་ཐུབ་ཅི་ཉན་གང་ཉན་མཛད་དེ་ཉེ་ཞ་ཚང་མས་དེ་ནས་ལོ་མ་གྱོན་མའི་གཟུངས་སྔགས་པོ་གང་མང་མང་བགྲང་མཛད། ཏན་ཏན་བགྲང་མཛད་ཐུབ་ན་ལེ་ཕན་ཐོགས་ཐུབ་ཅེས་ཡིན་ནོག་ཟེར་ཏེ་ངས་རེ་བ་ཏན་ཏན་ཡོད། དེ་སོང་པ་སང་ཉེ་ཞ་མི་མང་ཚང་མས་དེ་ནས་ལོ་མ་གྱོན་མའི་གཟུངས་སྔགས་པོ་གང་མང་མང་གསུང་བ་མཛད་ཅིག། དཔེ་བོར་ན་ལེ་ང་དང་ནི་དག་ས་ང་དང་ཆོས་སྐུལ་ཚོགས་པ། དེ་ན་ཙོགས་ལ་ང་དང་སེམས་བསྐྱེད་ཚོགས་པ། དེ་ན་ཙོགས་ལ་ང་དང་ར་ཆད་ཚོགས་པ། འོ་ད་དེ་ཙོགས་ཚོགས་པ་འོ་ནི་ན་དཔེ་བོར་ན་ཉེ་ཞ་རང་ཆོས་སྐུལ་ཚོགས་པའི་ནང་དེ་ནས་ང་དང་མཆེད་གྲོགས་6000་ལྷག་ཙམ་ཞིག་ཡོད་མོལ་ཏེ་དེ་ནས་ང་དང་མདང་ཞག་ཁ་ཅིག་གི་སྔོན་ལ་དེ་ནས་ང་དང་ཚོགས་གཙོ་སྐུ་མདུན་ནང་ང་ཞ་སྤེ་ར་བྱུང་། དེ་ནས་དེ་མིན་པ་དེ་ནས་ཁོང་ཞག་དང་མོལ་ལ་མཛད་དེ་ཅིག་ཏང་ཡིན་ནོག། ཉེ་ཞ་ཚང་མས་མཁྱེན་ནི་ཅིག་ཏང་ཡིན་ནོག། ང་དང་ཚང་མ་ཡོད་དེ་ནོག། དེ་མི་6000་ཙམ་ཞིག་ཡོད་ན་ལེ་དེ་ཡོད་མཁན་པོའི་བཞག་སྟེ་ང་དང་ཚོགས་མི་ཚང་མས་གཟུངས་སྔགས་མང་པོ་ཞིག་བགྲང་མ་ཐུབ་ན་ཉི་མ་རེ་རེའི་ནང་ཕྲེང་སྐོར་རེ་རེ་བགྲང་མཛད་ན་ལེ། ཕྲེང་སྐོར་རེ་རེ་མ་ནི་བགྲང་མ་ཐུབ་ནའང་དེ་ནས་ང་དང་གཟུངས་སྔགས་ཀུན་བསྡོམས་བཏང་ན་དེ་ནས་འབུམ་6་ཉི་མ་རེ་རེ་རེ་ནང་བཞེངས་གྲུབ་ཅེས་སི་རྟེན་འབྲེལ་འགྲིག་འདུག་ཨ་ལེ། དེ་ཙོགས་ང་དང་དེ་ནས་ཉི་མ་རེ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 ་ནང་གཟུངས་སྔགས་འབུམ་6་6་ང་དང་ཚང་མས་བསགས་ནས་སྐྱོད་ན་ལེ། གྲངས་མ་མང་པོ་ཞིག་ཐོན་ཐུབ་ཅེས་ཡིན་ནོག་ལེ། དེ་ནས་ང་དང་སྔགས་ཀྱི་གྲངས་ཀ་མང་ན་རྒྱལ་ཟེར་ཏེ་ལེ། དེ་ནས་སྨན་གྱི་ནུས་པ་དེ་ནས་ང་དང་འཇམ་ན་བཏུལ་ན་བཟང་། དེ་ནས་སྔགས་ཀྱི་ནུས་པ་བགྲང་ན་བཟང་ཟེར་ཅིག་ཏང་ང་དང་ལོ་རྒྱུས་ཡོད་ཀྱག། དེ་གསུང་མཁན་ནང་བཞིན་ལ་ལེ་དེ་ནས་གཟུངས་སྔགས་ནུས་པ་ང་དང་བགྲང་མཛད་ན་གང་མང་མང་བགྲང་མཛད་ཐུབ་ན་ལེ་ང་དང་ཚང་མ་ང་དང་ལ་དྭགས་གཅིག་པུ་མ་ཚད་པའི་བདེན་པ་ང་དང་ཚང་མས་དེ་ནས་སྒྲུབ་པ་མཛད་མཁན་ནི་ནུས་པས་བཞག་སྟེ་དེ་ནས་འཛམ་གླིང་གང་མའི་ནང་ང་ཕན་ཐོགས་ཐུབ་ཅེས་སི་བྱིན་རླབས་ཏན་ཏན་ཡོང་ཐུབ་ཅེས་སི་བསམ་མ་རག། དེ་ཕི་ཡ། དེ་ཚང་མའི་ཐུགས་ལ་བོར་ར་མཛད་དེ། དེ་ནས་ལོ་མ་གྱོན་མའི་གཟུངས་སྔགས། དེ་ནས་ཉེ་ཞ་ཚང་མས་ཡང་ཡང་བསགས་མཛད་ཅེས་ལ། སྐུལ་མ་ཞུ། གསོལ་བ་བཏབ་པ། སྙིང་ནས་རེ་སྐུལ་ཞུ། ང་དང་ཆོས་པ་ཞིག་གི་ངོས་ནས་ཐག་ཆོད་དེ་མཛད་ཅེས་པོ་ཅི་ཡོད་དེ་ནོག་མོལ་ན། འོ་ད་འདི་སང་ལྷག་པ་ཞིག་འདི་སང་རྒྱལ་ལ་ཞིག་ང་དང་མཛད་ཅེས་ཞིག་མཐོང་བ་མི་རུག། དེ་སོང་པ་སང་ཨི་དུས་སྐབས་ཟུར་པོའི་དུས་ལ། བདེན་པ་དེ་ནི་ཨི་རི་ཁྲོད་ལོ་མ་གྱོན་མ་བོ་བྱིན་རླབས་ཆེ་ཤོས། ཨི་བོ་རང་ཕན་ཐོགས་ཆེ་ཤོས། ཨི་བོ་རང་བཀའ་དྲིན་ཆེ་ཤོས་ཆ་ཐུབ་ཅེས་སི་རྟེན་འབྲེལ་མཐོང་འདུག། བྱིན་རླབས་མཐོང་འདུག། ལུང་བསྟན་མང་པོ་འདུག། དེ་ཕི་ཡ་ཉེ་ཞ་ཐུགས་བདེན་མ་ཆེས་ན། དེ་ནས་རིན་ཆེན་གཏེར་མཛོད་ཀུན་ནི་ནང་གཟིགས་ར་མཛད། འོ་ད་དེ་ན་ཙོགས་ལ་ལེ་ང་དང་གོང་མ་བདག་ཁྲི་རིན་པོ་ཆེ་ཙོགས་བླ་མ་སྐྱེས་ཆེན་དམ་པ་འོ་ན་སྐུ་མདུན་ལ་སྐྱོད་དེ་བཀའ་འདྲི་ཞུ་བ་མཛད། ངའི་ཞུ་བ་ཕུལ་མཁན་པོ་ཚང་མ་ནོར་འཁྲུལ་ཡོད་ན་ང་མོལ་ལ་མཛད། མོལ་ན་འགྲིག་ཅེས་ཡིན་ནོག། ཏན་ཏན་དེ་ཚང་མའི་ནང་ལུང་བསྟན་སལ་ལ་མཛད་དེ་འདུག། སལ་མཁན་ནང་བཞིན་ང་དང་ཉམས་ལེན་མཛད་ན་ཏན་ཏན་ཕན་ཐོགས་ཐུབ་ཅེས་ཡིན་ནོག། དེ་ཙོགས་ཉེ་ཞ་ཚང་མའི་ཐུགས་ལ་བཞག་སྟེ་ལོ་མ་གྱོན་མའི་གཟུངས་སྔགས་པོ་གང་མང་མང་གསུང་བ་མཛད་ཅིག། སྙིང་ཐག་པ་ནས་ངས་ཞུ་བ་ཕུལ་ཏེ་ཡིན། ལག་གཉིས་ཐལ་མོ་སྦྱར་ཏེ་ཉེ་ཞ་ཚང་མ་ལ་ཇུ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 ་ཞུས་ཏེ་ངས་ཞུ་བ་ཕུལ་ལ། བཀའ་དྲིན་ཆེ། དེ་ནས་ཉི་མ་རེ་རེ་ནང་དེ་ནས་ལོ་མ་གྱོན་མའི་གཟུངས་སྔགས་པོ་ང་དང་རྒྱ་ཚ་རིགས་མ་ཆགས་པ་གསུང་བ་མཛད་ཐུབ་ན་མ་ཕན་ཐོགས་ཆེན་མོ་ཆ་ཅེས་འདུག་ཟེར་ཏེ་ངས་ཞུ་བ་ཕུལ་ལ། ཐུགས་རྗེ་ཆེ།